ልደታ ኣይተውሕዱላ ዕልልታ። መርሐባ ብኩም ወደለ ዲበ ህሌኩም ሰላመት ነትከበቶ መተቅብለት በርናምጅ ህድግ። በርናምጅ ህድግ ነስተብደሌና ዮመቴኒ ከም መሰል ሰኔት እንዴ ነስአናሃ ሐቴ ምን አዋልድ አንሳት ለገብአት ዲባቱ ዮመቴኒ ዲብ መክተባ ወዲብ ሽቁለ እንደ መጸና ምስለ ላወዴናሃ መቃበለት ኖስኩም ዲብ አካናትኩም ድገኩም ግትታብዕዋቱ ከበርናምጅና ነስተብደሌና ምስል ነጽንሖ። አመትነ እንቀድም እግልኪ አወል ወእግል ለሀብኪኒ ተፉርሰት እግል ሐምደኪ ፈቴ። ግረ እንደ አቅበልኪ ከልፍየትኪ እብ ስሜትኪ አወልቱ ግን አስተብዴ መን እንቲ ወዲብ አያ ትወለድኪ ወድራሰትኪ ዲብ ብዳየት ከፎ ከምሰል ዐለት ክትሽርሐ እግልዬ። አነ ስምየ መርየም መሐመድ ስዒድ ትትበሀል። ሰነት 1984 ውልድት አነ መዲነት አፍዓበት በለት። ዲብ መዋልጀ እት ዕባያቼ ገሌ ተማም ዐልኮ። ወሰነት 1979 አወላይ ፈስል አንበትኮ ማለት። ወዲብ አወላይ ፈስል እንደ እደርስ፣ እትለ መድረሰት አፍዓበት በለት እትለ ለዓሊት እታ፣ ሐቆ ሱሳይ ፈስል፣ ሳብዓይ ፈስል እግል ሕለፍ ሐቆ ቤልኮ፣ እብ ናይ ህዳይ አቃረጽክወ ማለት። አይዋ። መድረሰት። ሐቆ ተሀዴኮ ህዬኒ እግል እድረስ ንየት እት ህሌት እግልዬ፣ ወመረ እግል እድረስ እንደ ሐዴ፣ እብ ናይ ዐድነ ተአሚሩ መስለኒ፣ እሲት ሐቆ ተህዴት እግል ትድረስ አለባ ወገሌ ጋምጋማት እት ልብሉኒ፣ ወአነ ዲብ እትሃጌ ወዲብ አትሓሌ፣ ሐቆመ ተህዴኮ እግል እድረስ እት እፈቴ፣ እብ ናይ ሕርስነ በህለት ወደ ብክርየ እቡ እግል እድረስ ዲብ እፈቴ ከምሰልት እግሉ ወዴኮ፣ አዞምኮ ምናነ በህለት። ሐቆሃ 2007 መድረሰት እግል አንብት ሐዜኮ። ወክምሰል አሰአልክዎም፣ ሐቆ ኢትገሴ፣ ሐቆ ንየትኪ ህሌት ድረሲ ሰበት ቤሎኒ፣ እባይ ምን ሳብዓይ ፈስል እተ መድረሰት ናይ ሃይ ስኩል በህለት ዲቡ አንበትኮ። ዲቡ አንበትኮ፣ ሳብዓይ ፈስል ዲቡ ደረስኮ፣ ሐቆ ሳምናይ ሐቆ ሐለፍኮ፣ ሽውየ ወለቼ ሕመት ወለ ዝሩፍየ ሰበት ሰዓብ ገብአ፣ ሳምናይ ፈስል እግል እድረሱ እንደ ሐዴ አዞምኮ ምን በህለት እትለ ሰነት እለ። በካልእ ለወለቼ ለካልኣይ ለጅናየ በህለቱ፣ ምሰል ሽውየ ለጠንሐኒ እምዬ ዐለት፣ ወሕማም ሰበት ሐመት ምየ ለወለትቼ ወዝሩፍየ ሽውየ ሰበት ገብአ፣ አዞምኮ ምን ለሳምናይ ፈስል። አይዋ። ሐቆሃ ምን ጀዲድ መድረሰት ፈትሐት ናይ ኤክስቴንሽን ሰበት ቤለውኒ ወፍታሕ ህላ በደል ሃይ ስኩል ጋይስ ዐላ አዋልድ አንሳት ዲብ ሀማደ ፍታሕ ንውደ እግለን እንደ ቤለው ምን ሃይ ስኩል ዲብለ ሀማደ ሰበት ሀምጠወን ወለምሽዋር ምን ሎሀ ለበዲር ገይስ ዐልኮ ለሽውየ ቅርብ ሰበት ትበ እግልዬ ለወለቼ ንእሽ ዐለት። ላኪን አነ እግል እድረስ ሰበት መረ ንየት ዐለትዬ ወላመ እናስ ሰበት ድረሲ ቤሌኒቱ ወእምዬ ሰበት ዐለት ህቶም ደገፍ ሰበት ሀበውኒ ሳምናይ ፈስል አቴኮ በህለት። ክልና ሀማደ። ሳምናይ ፈስል፣ ታስዓይ ፈስል ሐለፍኮ። ታስዓይ ፈስል ዶል ሐለፍኮ። ታስዓይ እግል እድረስ ዲብ ሐዴ በሳልስ ጅናይ በህለቱ እቡ አቃረጽኩ ለታስዓይ። አይዋ። አቃረጽኩ ታስዓይ። ሐቆ ለወለቼ ሽውየ ገብአት ሰነት ወሰር ገብአት ተ ኤክስቴንሽንዬ መለት ሀማደ ምን ጀዲድ ታስዓይ ፈስል አንበትኮ። ታስዓይ ወዓስራይ ወ11 ሐቆ ደረስኮ፣ እት 12 ሐቆ ሐለፍኮ፣ 2013 በህለት ሸህር 3 ማትሪክ ሄኒ እበ ራብዓይት ወለቼ ብወዴኮ በህለት። ብዙሕ ጸገም ልጻገመኒ ዐለ፣ ላኪን ሰበት መረ ንየት ወዴኮ ወእግል ርሕየ እርፋዕ፣ ጅናየ እግል አርኤ ወኖሼ እግል አምር፣ መስታቅበልየ እግል እርፋዕ እንዴ ቤልኮ፣ ቱ ለእትጋደል ለዐልኮ ዲብ ኢኮን፣ እብ ናይ እሊ መረ መጻግም ልጻገመኒ ዐለ። መርየም መሐመድ ስዒድ፣ እግላ ሀብኪኒ ተእዜማ ወእግላ መቃበለትነ ህዬ እግል ነቀድም ለሰማሕከ እግልና እግል ሐምደኪ ፈቴ። ከልፍየትኪ እባቱ እንዳግም ለጸናሕና ምኑ እንዳ አትሌና እዜ ዮመቴኒ ፍንቱይ አርእስቱ እቡ ማጽአም ህሌና። መርየም ምና መሰል ሰኔት ናይ አዋልድ አንሳት ከም እንቲ እቡት ዮመቴኒ ዲብ እለ ምዴርየት እንደ መጸና ምስልኪ በርናምጅ ግነቀድም ለሐሬና። አዜ ርኤና ምን ገብእ ብዳየትኪ እስከ ዲብ መድረሰት አወል ከፎተ ከም መስል ዐለት፣ ዲብ አያቱ ለደረስኪ፣ በርዶ ህዬ እብ ዐቢዩ ህዬ ለበርናምጅነ ዮመቴኒ እትለ አካን እምጹእና ለህላ ርኤና ምን ገብእ፣ 12 ፈስል ዲብ ሙስተሽፋ እንደ ገብአኪ ቱ እምትሓን ለአትካየድኪ፣ ከፎቱ ለዐላ ኩሉ፣ አወል ላኪን ቀደሚሁ ዲብ መድረሰት ከፎቱ ፍዕለን ርኤና ምን ገብእ አበውነ እማትና ብዙሕ መድረሰት ይአልቦምነ፣ ላኪን እንቲ ምን ኖስኪ እንደ ትበገስኪ ቱ እግል ትድረሲ ለትበገስኪ ወበዐቢሁ ህዬ ዲብ እለ ህዬ ግንት ረስዐ ለአለብናመ ህዬ፣ በዐል ቤትኪ ዶር ናዩ ህዬ እብ ቀሎ ቀሎ ለልትረኤ ኢኮኒኒ። ዓመተን ዲብ እሊ ሱኣል እሊ፣ ፍዕለን ክልኤ ሱኣል ቱ ዲብ እግል ትሽርሐ እግልዬ አዜመ። መድረሰት ዋስል ህሌኮ እንዶ እብሉ፣ እንክሩ ወሮ እግል ልድረስ፣ አነ እግል እድረስ ፈታ። ላኪን ለጀኒት እተ ግራ፣ እብለ እንክር አቦቶም ጀርሰው፣ እብለ ጀኒን ነኣይሽ ከገይስ እንደ ልብለኒ፣ ብዙሕ ሕሳብ ወደ ምስልየ አነ። ላኪን አነ ምነ ሐንገልየ ሰበት ኢቃሰንኮ፣ እግል እድረስ ቱ ሰበት ቤልኩ፣ ከመረ ክም ሸደድኮ ክምሰል ርኤኒ፣ ደሐን አቦቶም ብጎሮም ወአዳመ ህሌኮ፣ ሐቆ ትድረሲ ቤልኪ፣ ድረሲ ሰበት ቤለኒ፣ ህቱ ሰበት አጃዛየ፣ ህቱ ደገፍ ሰበት ህቤኒ፣ ቱቡ ለ12 ፈስል በጽሐኮ። እቲ እኮ ህቱ ምን ሸድድ እቼ ክገሰይ ድራሰት በዲር ደረስኪያ ከፌኪ። እዲ ጅናከ ዓቢ ምን ልብለኒ፣ ክም ሸደድ እቼ፣ የምክን ክመ ሐዋቼ ለግራ ቅቡላት ላ ዳርሳት ብእንተን ሰብአን ለከርዓየን፣ ዐደን ለከርዓየን፣ ዐድ ሐሙሀን፣ እተ ክምሰልሁ ምን እገሰ ወትገሰይኮ ዐልኮ። ላኪን ምነ ሐንገሌ ሰበት ኢቃሰንኮ፣ ምነ ለድራሰት እግል እድረስ ፈቴኮ፣ ህቱ ሰበት ደገፍ ሀቤኒ፣ ምስል እምዬ እቡ እትሊ መርሐለት ለበጽሐኮ እግል አነ ኖሼ። ጠብዓን ርኤነ ምን ገብእ፣ ዶር ናይ በዐል ቤትኪ ወናይ ዐድኪ ፍንቱይ ከምቱ፣ እንቲ ዲብ እለ ደረጀት እግል ትብጽሒ ለሰደውኪ ከመ እግሉ ሸርሒ ቱ ለጸናሕኪ፣ በርዶ ፍንቱይ ለትትርኤ ርኤነ ምን ገብእ፣ ዲብ ማትሪክ 12 ፈስል እምትሓን ዲብ ሙስተሽፋ እብላ ናይ ውላደት ወቅትኪቱ፣ እብለ ህዬ ዐምሳት ኖስ እንደ ትገሴት ዲብ ኩርሲ እግል ትድረስመ ህዬ ብዛት ዲብ አክር እሙር ቱ ለመሻክል ለሳድፈ አው ህዬ ለተዐብ ለሳድፈ ለኩሉ እሊ እንደ ተዐዴኪ ፊ ነሃየ ሀደፍ ሰበት ዐለ እግልኪ ዲብ ሀደፍኪ እግል ትብጽሒ ብዙሕ ጅሁድ እንቲ ለወዴኪ። እስከ ዲበ ሙስተሽፋ እንደ ትወልዲ ከም አቴኪ፣ እግል ትውለዲ ከም አቴኪ ወዲቡ ተምትሕኒ ህሌኪ ከፎ ቱ ለዐለ እስከ ዲቡ እግል ትሽርሐ እግልዬ። እዲ ዲብል ናይ 12 ፈስል ሐቆ መጽአና፣ ኩሉ መረት እደርስ እት ህሌኮ፣ ምስለ ጠለበቼ ለአወል አንበትኮ ምስለ ማትሪክ ምስሎም እግል እውዴ ንየቼ ሰበት መረ ገብእ፣ ወኩሉ መረት እብ ሕርስነ ልግባእ፣ እብ አየ እሊ ሰበት መሻክል ሳድፈኒ ክእተርፍ ዐልኮ፣ ዲብለ ሰነት እላ 2016 ላዝም ቱ ጅናየት ምን ዐምስ ወምን እትዕብ ቅሩብ ዕያደት ህሌኮ እንደ ቤልኮ፣ ትርሕየ ለአተንከብኮ ቱ ለወዴኩ። ወዲብ መጽእመ ሄነ አነ ሰበተ መሽዋርየ ረያምተ እት ከም አካን እንደ ዓርፍ እግል እለ ሰነት እላ ምን እሊ ጣርየ እግል ይእትረፍ እንደ ቤልኮ ቱ ልመጽእ ዐልኮ። ወዲብ ናይ ዕምስነ መሻክል ሄኒ ብዙሕ ኢኮ ለሳድፈነ ዐለ እንደ ዓርፍ እገይስ ዮም ሄኒ ቀደርኩም ገ እስታዝ አነ ፍጅር ክኒ ህለ እግል እምጸእ ኢኮ ወገለ እንደ እብሉ ምስለ ሙደርሲን ልሰማምዑኒ ወበስ እንደ እደግፍ ቱ ለአትመምኩሀ። ዲበ ናይ አምዕል ማትሪክ ወዴነ ሄኒ እግል እንደ ሰተርኮ እግል ይጊስ ኢገብአት እግልዬ ክምሰል ከርዐተኒ እምዬ ኖሼቱ እንደ ቤልኩሀ ጊስኮ አነ እግለ እንደ ቀሸሽኮ ረቢ ልሳምሐ። ላኪን ሐረ ሐቆ መጸኮ ማ ውጃዕ ውጃዕ ሰበት ይትከሀለ እግልዬ እቡዬ እግለ እስታድ እንደ ወሰድኮ ሕክምና ጊስኮ። ማሻአላህ ሐቆ ሰዓት ወለድኮ በህለት ቱ። ውባይ ዲበ ሕክምና መጸውኒ ሙደርሲን ባረከለ ፊሆም ኢገሰረው። እምትሓንዬ ወዴኮ ወለይት ሕሰት ወካልአይት ሐቆሀ ቤት ፈገርኮ ወለበአክራ እምትሓናቼ ዲብ ቤት ዋይደት አነ በህለት። ከም ወለድከ ሐቆ ሰዓት እንተ እምትሓን ወልድ? አይወ ወዴኮ በህለት። ሐቆ ወለድኮ ሰበታ ጠለበት ኩላ ሐተ ጸበሪኮ። ክምሰል ወዴኮ ደወለው ዲቦም ወወልደት ክምሰል ቤለዎም መጸውኒ ከረ ዐብዱላሂ ገሌ ሙደርሲን ወወደው እግልዬ በህለት። ውባ ወለይት ሕሰት ወዴኮ ካልአይት ናይ ምሰ ሰዓት 4 ወዳየ በህለት። እተ ሙስተሽፋ ሐቆሀ ቤት ፈገርኮ ሐምስ ሕሰት ተን ለን ሓርየት ዐልኮ ለሐቴ ለክለ ዲበ እሊ ወዴኮ በህለት። ዲበ ሕክምነ ወለሰለስ እት ቤት እንደ መጸውኒ ወድወ ያለው በህለት። አነ በስ ሀደፍ ዐለ እግልዬ እንደ እብ ገለምዬ ከተብኮ እግል ኖሼ እደረር፣ እንደ አመርኮ እግል ጅናዬ እግል አርኤ፣ ርሕዬ እግል እርፋዕ እንደ ቤልኮ፣ በስ ክምኮ እብ ገለምዬ ወማህየት እንደ ረከብኮ እግል እብላዕ ወእግል አብልዕ ጀኒቼ እንደ ቤልኮ ቱ ለእጃድፍ እትል ዐልኮ። ወአልሐምዱልላህ ሄኒ ለለሐዜ ዐልኮ ረከብኩሃ። አነ ዜመ ድራሰት ድረሲ ምን ልብሉኒ እበ ንየቼታ ወደረስኮ። ኢዋሰልኮ በለት 12 ሐቆሃ ሰርቲፊኬት ሐምጠኪ ቤለኑ ሰርቲፊኬት ሀበውን ሐቆ ድራሰት ኢዋሰልኮ በለት። ድራሰት አወል ዲበ አርድነ እንሰር ይዓለት እግል ትዋሲላ ወካለ እግል ኢቲጊሱ ኑሽ ክመለት ዕምሩ ሐመቅቱ ልበ አሳብ ዐድና እብሉ ዝሩፍ እግል ኢጊሳ ኢቃደርኮን እንዴመ ጊስ ቤለውን። ላኪን አነ እበነ 12 ለረከብኩሃ ማሻአላ ማህየቼ እባ እደረር ህሌኮ ወአባልዕ ወሰተ ህሌኮ ማለት። መስተንክር መስተንክር ልዕሊኡ የለን ዝመስክር፣ ልዕሊኡ የለን ዝመስክር። ማዕረ ማዕረ ኣዋም ዝደርብ ጾራ። ወድ ሚን አድም እባ ገብአት ገበይ በገስኮ ወህደፍዬ እለ አካን እግል ልብጻሕ ቤለ ምን ገብእ ወእግል እሊ እት ፍዕል አርአዩ ምን ገብእ ፍረ ተዕበቱ እት ዶለ ክም ረክባ ሸክ አለቡ። መርየም መሐመድ ስዒድ እብ እለ ሀደፍ እለ ሐቆ በገሰት ቱ። ለእግል ትብጸሕ ቱ ለትቀድር መስል ዐለ እግል ትብጽሑ ክምሰል ቀድረት እብ ውዳይ እሪት ለህሌት። እሊ ኖሱ እግላ ሌጠ እንዴ ገብእ እግላ አሰራ ለተልያ አዋልድ አንስ መሰል ሰኔት እንደ ገብአ እግል ለዐውተን ክምሰል ቀድር እሙር ቱ። መርየም፣ እስከ ርኤነ ምን ገብእ ለምስዳር ለእንቲ ነስአኪሁ፣ አጀኒት እንደ ሐደኪ፣ እናስ እንደ ሐደኪ፣ ጠብዓን ለምስዳር ለእግለ ነስአከ ቀላል ኢኮኒኒ፣ ከፎ ተትመስል ዐለት፣ እት ደዋይሕከ ለህለ ልግባእ፣ ወተዓትከ ልግባእ፣ ወተዓት ሐሙከ ልግባእ፣ እሙር ቱ፣ እስከ እንቲ ለነስአኪሃ ምስዳር ከፎ ትመስል ዐለት? እተ ደዋይሕየ ኢኮ፣ እተ ናይ ኖስከ ኖስ ምነ ዐድከ ትትበገስ እንዴ ህሌካ፣ ብዙሕ ልብላከ። ግድም አዘ ከራሬሰ ረፍዐትከ ጌሰት፣ ጅነ ንኡሽ ኢትብል፣ እናስ ኢትብል፣ ቤት ኢትብል እንደ ልብለ ብዙሕ ለልብላከ ዐለያ። ላኪን እንተ ሐቆ ንያትከ ገብአት፣ እስክ እሞረ ኢዛብጣውከ ከኢአትገሳውከ ኢትትገሰ ምነ ለሓጀ። አነ ሰበት ምነ ሐንገልዬ ምነ ቀልብዬ ሰበት ጊስኮ እባ ብሂል ናይ አዳም ግረ እንደ ከሬኩሁ ክምሰል ከፎ እተዓወት ድራሰቼ ወከፎ ክምሰል አካን እባጽሕ ሕሳብ ሰበት ዐለ እግልዬ ላመ ቤሌኒ ወላ ትሻቀል ምንዬ ዐልኮ ዲብ ኢኮኒ እሲት ኢትደርስ፣ እሲት ሐቆ ጌሰት አዳም ክኒ ልብላ፣ ጅናሃ እንደ ሐድገት ሚ ልብላ ብዙሕ ሰምዕ አዳም። ላኪን አነ ሰበት እግል አትምም ፈቴኮ፣ ስማዕ ናይ አዳም ግረ እንደ ከሬኩቱ ልገይስ ዐልኮ። ወአልሐምድልላህ ለለሐደ ዐልኮ ሰበት ረከብኮ ብሂል ናይ አዳም ወላ ምን ልትበሀልመ ክም ኢበሀልኩ መስል እትከበለት። አነ በስ ሐቆለ ናሸ እንደ ፈህሜኒ ድረሲ ቤሌኒ፣ ወላ ሚ የገሰይ ምን ትብለኒ ሰበቱ ተአጃዘ እግልዬ በስ ገይስ ዐልኮ። አለ ዋሕድ ክኒ ሰበት ገበኩ ታኒ ኮኒ ካለ ዐለ እግልዬ። ግሩም፣ አዜ ርኢና ምን ገብእ፣ መድረሰት ከም ከለስኪ 12 ፈስል ወኩሉ መታክል ከም ሐልፈ ናይ ዕምስ በህለት ቱ ወናይ ውላደት እምተሓን ወዴኪ፣ ከመ እግሉ ዳግም ለጸናሕኪ፣ ለሰሩ ዲብ ምስተሽፈ ወዴኪ ወለሰሩ ህዬ ዲብ ቤት ከም ወለድከ ሐቆ ሐተ ሳዐት እንተ እምተሓን ዲብ ምስተሽፈ ለእምተሓንኪሁ በህለት ቱ። ከፎቱ እስከ ለዐላ፣ ሚቱ፣ ፍዕለን ወልድ ዲብ ህሌካ ውጃዕ ናይ ውላድ ልግበእ በርዱ፣ ዕርፍ ተሐዜ ወብዙሕ እንቱ፣ ላኪን ሀደፍ ሰበት ዐለ እግልኪ፣ ዲብ ሀደፍኪ ቱ ለበጽሐከ ሐቆሁ፣ እበ አምጸኪሃ ኑቃጥ ለእግለን አምጸኪ ህዬ ዲብ ሽቁል እንቲ ከም ሙወዘፈት ትሸቂ ህሌኪ፣ ከፎቱ ዲብ እሊ ሽቁል እሊ ለአቴኪ እቡ፣ ምን እንዴ ቤልኪ ቱ አው ህዬ ለአምጸኪሁመ ኑቃጥ ህዬ ከፎ መስል ዐለ? አነ ዲባ ድራሰት ሕሰስ ህለ ሽውያ ዐልኮ ዲቡ፣ ላኪን ዲብ ማትስ ወዲብ እንግሊሽ ሽውያ ሰበት እለ ዐለ እግልዬ ወሳይንስ ዲቡ ሽውያ እለን ሰለስ ሕሰስ ሰበት መረ እምረን ሰበት ዐልኮ ዲበን ደገፍ ሀበያኒ። ወምና ልትጸበሮ ዐልኮ አነ ብዙሕ ምስለ ናይለ ዕምስናዬ ወናይለ ሕርሼ ወናይለ ልሳደፌኒ ዲኮ ብዙሕ ምነ ዛክር የምክን አነ ምነ ለሐደ ዐልኮ ለዐል ወአምጸኮ ተድራሰቼ ሽውያ ነበረት። አነ ወለ ሽቅል 11 እንደ ደርስ እግል ሽቅል እርከብ በህለት ስሜቼ ሽቅል ሐደ ህሌኮ እንደ ቤልኮ ዲብሉ ምምሕዳር መጸኮ በህለት። እትሊ እድሪስ መሕሙድ መጸኮ፣ አነ ሽቅል ሐደ ህሌኮ፣ 11 ፈስል እደርስ ህሌኮ፣ ወእዘ እግል አትምም ሰበት ቅሩብ ህሌኮ፣ ዲብ ልብኩም ግትኢደውኒ ወሽቅል ሐደ ህሌኮ ቤልኮ። ደሓን ስሜትኪ ሰጅሊ ቤለኒ ወሰጀልኮ። ወ11 እንደ ደርስ ይሸቀ ያልኮ በለት። ሐቆሃ 12 ፈስል እንደ ነንብት በለት ዓምሳት እንደ ህሌኩ ብዙሕ ጅራይ ዓብይ ዓላ ሽቅል ዶል መጸኮም ከሰልኮ ሽቅል ረክበው እግሌ። ዲብሊ ናይ ከእሊ ዲቡ ናይ ልምዓት ማይ ሎም ናይ ዐወሊ እግሩሽ ሐስብ በንከ አቴ ውክኒ ዲቡ ሽቅል ዲቡ ረክበው እየ በህለቱ ወዲቡ ሸቅል እየ በለት። እንተ እዳረት በህለት አፍዓበት ከተመ ዲቡ ሸቅል። አዘ ርኤና ምን ገብእ በርዱ፣ ህለያ ብዕዳትማ ዲብ እሊ ሙዲርየት አፍዓበት ርኤና ምን ገብእ ሰለስ አርበዕ ህለያ ዲብ ማትሪክ እንተን ለወልደያ ወዲቡ ህዬ ለአምተሐነያ፣ ዶር ናይክን አው ህዬ ዶር ብዙሕ ቱ ከመ እግሉ ንርኢ ህሌና እት ለትፈናተ አቅሳም ተን ለህለያ እበ ዲብ ኤክስቴንሽን እንደ ደርሰያ ዲብ ደረጀት ሽቁል ህለያ ዲብ ኩሉ ናይ ሕኩማት አካነት በህለት ቱ። እስከ ከፎቱ ሚቱ ዶርክን ዲብ አቅሊም ዲብ አዋልድ አንስ ህዬ ፍንቱይ ምትብላሀን እግልክን እንደ ረአየ ምንክን እንደ ሰጀዐያ ዲብ ሽቁል ወዲብ መድረሰት ዲቡ እግል እተያ። አነ እትለ አብያት ጉስያት ለህላ ሐዋትነ። አወል ለሔሰ ምን ደአጅዞ እግለን ብእሰን ከምን ዳርሳ መስተቅበል ናይ ርሐን ቱ በለት ልብል ራፍዕ ለያ በለት። አነ ኖሼ ዲቡ አብየተን ጉስያት ለህላያ እብ አየ ሓጀት እንደ አተፈጋያ ምስል ዋልዴነን ልግባእ ምስል እናሰን እግል ልድረሳ ወርሐን እግል ልርፍዓ ወድራሰት ዲበ እግል ልተርዳ እትፋነየን። እግልሚ ድራሰት ምን ጽልመት በርሀት ሰበት አፋግራካ ወድራሰት አወለይት ልውየት ሰበት ገብአት፣ አነ ምን ድራሰት ጋሳያ እግል ኢበለን አዋልድ አንሳት ይትፋነየን። እብሊ እስረት እግል ትምራሕ ወአጀኒታ እግል ተዓቤ ለዐል ወተሐት ለትብል እም፣ እት ምህሮ እንደ አትየት እግል ትንጃሕ ወደረጀት ዐባይ እግል ትብጻሕ ኢኮን እግል ትብጻሕ ወእግል ትትሐለሙ ቀድር ለይዐለ መርየም ወመልህየተ እብ ፍዕል እንደ አርአያሁ፣ እት ከራሲ መካትብ እንደ ትገሰያ፣ ደውለት ወሸዐብ ለትጠልቡ ምነን ዲብ አግደዮት ልትረከባ። ብዝሓት ህለያ እብ ገበይ ናይ ሐማጤ ለተዐወተያ አዋልድ አንሳት ብዛት ዲብ መድረሰት፣ ዲብ ኤክስቴንሽን ዲብ መድረሰት፣ ዲብ እሊ ህዬ እንቲ ምርአይ ብኪ፣ ዲብ እሊ ዞባኩም ዲቡ ለህላ ናይ ሐማጤ ዲብ መክተብ ናይ አዋልድ አንሳት በህለት ቱ። ላይ ደሐንተን ተቅሊምነ ለህላ ናይ ሐማጤ ህላያ ምስልነ። ደሐንተን ዲብ ክኒ በርናምጃት መጽአ ምን ገብእ፣ ክኒ በርናምጅ ሀለ ልብላነ፣ ሻርከ ልብላነ፣ እንሻርክ። አልሙሂም ተማም ሕነ ዲብ እለ ምጅተማዕ ናይነ አዋልድ አንሳት ናይ ሐማጤ ብሩክ ንሸቄ። አይ ሓጀት ለርኤ ስንጀር ሀለ ምን ገብእ ሰንጅረ ልብላ፣ ድራሰት ህሌት ምን ገብእ ክኒ ድረሰ ልብላ። እተ ምጅተማዕ አልሙሂም ደሐን ሕነ ዲብ እለ ናይ ሐማጤነ በህለት። እም እምበ ምን ገብእ ኖርተ እግል ቤታ ወኖርተ እግል ዕያለ ወእም ህዬ ሰር ሙጅተማዕ አው ህዬ ሰለስ ርቡዕ ናይ ሙጅተማዕመ እግል ንበላ ኢበዝሕ ዲባኒ ዋልዴት። እም ደርሰት፣ እም ለዳርሰት ወእም ለኢደርሰት ህዬ እንቲ ከፎ ቱ ለትርእየን፣ ከፎ ትሸርሕየን ፍንጌሀን ለህላ እሙር ቱ ጠብዓን፣ ላኪን እብ ዝያደ እንቲ ከፎ ትሸርሕዩ ዲብ እሊ ሚ ትብሊነ? ወላሂ በስ እም ዳርሰት ገብአት ምን ገብእ እግለ ጅናሀ ተርእዩ። እላ እላተ ውላ እላተ ትብሉ። ሐቆ ኢደርሰት ላኪን ሐቆ ግርሐ ይአምረት እግላ ጅናሀ አነ ግተ እድርስቱ ይብል። በለት ሐቆ ኢደረስከ ምን ግተረ። ደረስከ ምን ገብእ የምክን ቅድረት መ ያለብከ ምን ሓምሳይ ፈስል ባጥሕ ጋከ ምን ገብእ ከግሱይ ለአወላይ ፈስል ወለ ካልኣይ ፈስል ግተር እዩት። ወምነ ለዐል ባጽሕ ገብአ ከም ገብእ ክትሙም ገብአ ከም ገብእ እስክ ሱሳይ ወሳብዓይ ለህለው ግተርእዮም ቀድር። ሐቆ ዳርስ ጋእካ። ሐቆ ኢደራስከ እግል አወላይ ፈስል ኢተርእየኒ። በህለት። ተዛ አነ ለኢደርሰ እግል ለርእየ ቀድረ ይብልኒ። ላኪን ለድራሰት አወላይ ለዮ ሰበት ገብአት ወለ ዕምርካመ ለዕበ ዲብ ኢኮን እግል ትድረስ ምህመት ተ እግል ኢበለ ቀድር በህለት አነ። ግሩም፣ አዜ ዲብ እለ እዳረት ብዙሓም ዑማል ህለው፣ ሚ መሳዐደት ወዱ እግልኪ፣ ወከፎቱ፣ ያኒ ከፎ ለተዓወኑ ምስልኪ ዲብ ሽቁል ዲብ እለ አካን፣ ዲብ መክተብ አው ዲብ ሽቁልኪ ዲቡ ሚ መሳዐደት ወዱ እግልኪ ምስልኪ ለህለው ዑማል? አወል ማ አስተብደ እንደ ህሌኮ ብዙሕ መሻክል ኢሳደፌኒ። ዲቡ እንደ እመጽእ ዲብ እለ መክተበት ካርጅን ዐለ ምስልዬ። ለገበይ እበ ሻቄ ክን እንደ ሐሰብኪሃ ለግሩሽ ክምስል ባንክ ከትቢ ወበንክ ተኣቲ ወምን በንክ ቅበሊት ክል ሀይቡኪ እግል አዳም ለዲቡ በርሲ ቅበሊት ተይቡ ሰበት ለአርኤኒ እግል ከም ዮም አርኤኒ ተበረቱ ለገበይ። ወእባ ይመስል ሻቄ ዐልኮ ወስከ ዘሸገሌኮ ብዙሕ መታክል ሱዱፍየ ኢኮ በለት ዲብ ሽቅልየ በለት። ግሩም ሌኮ በለት። እቲ ኤክስቴንሽን አነ በስ ሌኮ ዲቡ። ዲብ ኢኮኒ ካልእ ኩለን መዓልሚን ለገብአ ናይ ኤርክቴል ወገለ ለሻቅያተን ዲብ ኢኮ ዲብለ ዳረት አነ ሌጻእቱ ልሌኮ ኤክስቴንሽን በለት። አነ በይ። ክለ መርየም ለርያ። እቱ ቱ። እተ ወክድ ለሀይ እንደ ገይስ እንደ ህሌኮ እላ እሲትላ ገራስ ሰላጣ ዲባ ጅናሃ እንደ ብኬት ገይስ ትበሃል ዐልኮ። ላኪን አዜ እንደ ገለምየ እቡ ከተብኮ ሐቆ ዒርኮ ወትፈረርኮ ዲብ ሽቅልየ አነ አዜ በስ ብዝሓት እላያመ እንኩይ እንገሜካ ዐልነ በዲር ሕነ ገሰይ ንብለካ ዐልነ ወዳእ ሰናይ እንቲ ሒስኪነ ከቀደሜነ እንደ ገብአኪ ማህየትኪ ነስሌኪ ወጀኒትኪ ራፍዐት ሌኪ ልልባኒ መሳኒቸ ብዝሓት እለ። ላኪን እተ ወክድ ለሀይ ሰበት ገለ መስል እተን ዐለ ህተን ግል ድራሰ እንደ ፈይተ ሰበት ተዐድ ሐሙመን ወለ ናሰን ከርዐን ለድራሰት በንየተን ሰበት ግሱያት ምነ እምበንየት ግሱያት ምነ ዐላያ ወአነ ሰበት መረ ንየቸ ገአት ወለ እናሸ ሰበት አጀደየ ወለ ዐጀ ደገፍ ሰበት ህቤኒ ከጊስኮ ህተን ብዙሕ ልብላነ ዐላይ። እንተ እጀዘውኪ ክገይስሌኪ ወሕነ መርየም ክንገሴነ እንደ ቤላ ብዙሕ ልብላነ ዐላይ። ሐረ አክር ሄኒ ክምሰል መሽጋያም እየ አዝማያም እየ በለ በሂል አዝማያም እንበለቶ። አዘ ላኪን መርየም በዲር ወመርየም አደ ክለ ገበኮ። በዲር ገይስ እንደ ህሌኮ ሳክት ክማ ሀደፍ ሊአለቡ ገይስ መስል እተን ዐልኮ። ላኪን አነ አዘ ሰበት አካንቸ ጸበጥኮ አልሐምዱሊላህ ወበጀኒቸ ረፍዐኮ ወላነ ለአዳም ለቤሌኒቱ እግል ትዕስ አለብየ ዲብ በለት። ተማም ህሌኮ በለት። ወተንመ ረአያኒ በለት። ቅራአት ክቱብ ለሸቁልኩም ለሰዴክ ባህለቱ ምቱ ምቲ ወቅት ለረከብክ እታ ወቅት ለረከብኮ ዲቡ ምሽ ለናይ ሐማደ ከራ ክትበት መጸነ እግሎ ቀሪ ናይ ምህረት ናይ መድረሳትመ ክም ሳይንስ አለ፣ እንግሊዝ አለ፣ ስፔሊናት ወገሌ ምነ በዲር ተእምር ዐልከ ዝያድ ግል አምር እንደ ብል ብዙሕ እቀሪ። ዲብ ቤትመ ፍርሰት ረከብኮ ምን ገላለ ልግባእ ምዕል ልግባእ ጀኒቼ ሐቆ ገይስ መድረሰት ጅናኖሽ እሰክብ ወሳክት በስ ይገሴኒ ወላ ናይ እለ ጀሪደት እርከብ እቀሪ በህለተ። ጀኒቼ ጋር ትቀሪ። እተ ፍርሰት እረክብ እቱ ወክድ ሽውየ ለግራአቸ ገለ አጣውሩ ወክታበቸ ገለ ልውደ እንደ ቤልኮ በስ እቀሪ በህለተ። ሐቆ ሕርየት ምህሮ ለገንሕ ዲብ ደውለትና ብዙሕ ተቅይር ርኡይ ህላ። እተ ሐልፈ አውካድ እስትዕማር ምን ተዕሊም ባሕ ብራቅ አታርፍ ለዐለ ሸዐብና፣ እለ እተ ህላ መዳርስ ሰበት ሸቀየ እሉ ወመቅደረቱ ሐን ዕዛል ደርስ ሰበት ህለ፣ ለመጽእ አጅያል ወድ ምህሮ ወበዐል ምህሮ እግል ልግበእ ቱ። እበ አዜ ትትነሰእ ለህሌት መባደረት ተዕሊም፣ ገሌ እብ ሰበብ ዕምር ምህሮ ለሐልፈዮም ምዋጥኒን ዲብ በርናምጅ ዐረዮት ልጅህዶ ህለው። ወእብሊ በክት እሊ ምህሮ እንደ ሐልፈው ዮም እብ ጅህዶም እንደ ተዐወተው ክም ኢከረ መርየም ለመስሎ ለእሉ ሓለፈው መጻግም ዲብ ተእሪክ ሌጠ እግል ልትደገም ቱ። ኣብ ኩሉ ናብ ኩሉ ኣብ ውዑይ ይኾነ ኣብቲ ዝሑል ኣብ ውሻጠ በሉ ዋላ ኣብቲ ባይታ ተውነት ዝዓምር ኩሉ መኪተቶ። ዲብለ እዳረት አወል አነ በይንዬ ቱ አዜ ዲብለ ልሸቄ ህሌኮ። በዲር ለጅነ እንደ ሀለ ምስልዬ፣ ህቱ እንደ ሀለ ምስልዬ፣ ለጅነ እንደ ሀለ ምስልዬ ብዞሕ እሊ ለርኤኒ ዐለ። ወክን ውደይ ወክን ገበይ ክኒተ እንደ ልብለኒ ለርኤኒ ዐለ። በህለቱ ለሽቅል ለዲባ መክተበት እንሸቅዩ። ሐቆ ህቱ ጌሳመ አነ ለበዴት ምዬ አው ክእኒ ለቀድፈት ምዬ እሰእል ወለርእያኒ ማሻአላህ ደሐን ቱ በለት ዕላቀቶም ምስሎም ምስልዬ ዕላቀቶም ተማም ተ ለርኡኒ ለበዴት ምዬ በለት። አነ ወላሂ ዶር ናዬ በስ ሐንቱ እግል አርኤ እለን ለኢለአምረ ጋብዓያ ምን ገብእ እንዴ ሰአለያኒ እለ ክኒተ እግል ኢበለን እፈቴ። ግሱያት ለህለ ነሲሐት እግል ሀበን እቀድር በህለቱ፣ እለ ክኒተ ወእለ ክኒተ እንዴ ቤልኮ እትሃገየን በህለቱ። ወደገፍ እግል ሀበን ለኢአመረ እለ ሓጀት ከሆተ ክኒ ወክኒ ቤለያኒ ምን ገብእ ሰኣል ብዲበ ምን ገብእ ሰኣል ክኒቱ ወበሊስ ክኒቱ እግል ኢበለን እቀድር በህለቱ። እታ ጃርየ ለህላየ ሐቆ ሰአለያኒ በህለት። ደረሳመ ለህላየ ሄኒ አዋልድ ነኣይሽ ሐልተ ለኮተ እንዴ ቤለያኒ አወላይ ፈስል ልግበእ ካልኣይ ፈስል ልግበእ እግል አርእየን እቀድር አነ በህለት። ተውስየትኪ ዲብ አዋልድ አንስት እለ ናይኪ ደረጀት ለኢበጽሐያ፣ ዲብ ቤት ግሱያት ለህለያ ወሕናመ ህዬ ንሕና አስለን ዮመቴኒ ለአዳሌናሁ አስእለትና ዲብ ደንጎባ ህቱ በጽሕ ለህላ ሚ እግል ቲበሊ ተሐዜ ዲብ ደንጎባ አዋልድ አንስት ዲበ ተውስየት ምን ብኪ ወዲብ እሊ ህድግ እሊ እግል ንድገሞ አው እግል ንትሃገ እቡ ለዐለ እግልና ምን ትብሊ ህዬ አዜ ለፉርሰት እግልኪ እግል ሀባቱ ዲብ ደንጎባ ሚ እግል ቲበሊ ተሐዜ? አዋልድ አንሳት ደረጀት ድራሰት ለህለያ፣ ብዛት መርዒ ዲእንተን ጅነ ለኢአለበን ለግሱያት ለህለያ፣ ወአዋልድ ዲብ እንተን ሳክት ብዕምረን ልተልሀያ ለህለያ፣ አወለይት ድራሰት እግል ልድረሰ እትፋነየን አነ። ካልእ መርዒ እንደ ህለያ፣ እብ እሰን አቡ እግለን ዲእንቱ እንደ አጀዘው እግለን እግል ልድረሳ ከአካን እግል ለብጽሓ ወርሓን እግል ልርፍዓ ድራሰት አወለይት ሰበት ገብአት አነ እግል ልድረሳ እትፋነየን ማለት። شكرا، حمدك لكن فرصة. والله بس بارك الله فيكم እንደ መጸኩም ረአይናየ ለነሰእኩም ሐምደኩም እፈቴ። ወአነ በስ ለዐለ እግልዬ ረአይ እሊቱ። እንቱም ህዬ ባረከ ላሁ ፊኩም በዲርመ ቀደም ለዋዱ እግልዬ ዐለው ወናየ ኖሰ ዐለው ወእንቱም መዘ ባረከ ላሁ ፊኩም እነ ሐምደኩምኩም እግል ሕለፍ ይሐዳነ። ሽኩረን እግል ለሀብኪኒ ተ ፉርሰት ተእዜማ እብ ድግማን እብ ስሜቼ ወእብ ስሜት መተቅብለት በርናምጅ ህድግ እግል ሐምደኪ እፈቴ። መርየም መሐመድ ስዒድ። ከሐይሳን ወሐይሳት መተቅብለትና ከመ እግሉ ትታብዖ ለጸናሕኩም ዮመቴኒ ዲብ በርናምጅ ህድግ ዲብ እለ አካን ዲብ መክተባ እንዴ መጸና ምስል መርየም መሐመድ ስዒድ ለወዴናሃ መቃበለት ዲብ እለ ታመት ህሌት። ከእተ መጽእ ለህላ በርናምጅ ብዕድ ጋሻ እስክ እመጸኩም ተሐነስ ምኖ።